ܦܪ̈ܓܢܐ ܚܒܝܒ̈ܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܡܐ 29 ܬܫܪܝܢ ܬܪܝܢܐ، ܫܢܬܐ 2015 ܡܫܝܚܝܬܐ، ܝܢ 6765 ܐܫܘܪܝܬܐ. ܝܬܝܒܐ ܝܘܢ ܥܡ ܚܕ ܡܝܩܪܐ ܐܬܘܪܝܐ، ܕܝܐ ܒܬ ܡܕܥܚ ܠܫܡܗ، ܓܘ ܡܕܝܢܬܐ ܕܣܝܠܟܒܪܓ، ܓܘ ܡܠܟܘܬܐ ܕܕܢܡܪܟ. ܐܗܐ ܡܝܩܪܐ ܕܝܠܗ ܝܬܝܒܐ ܠܐܟܐ ܠܕܦܢܝ، ܝܠܗ ܡܝܩܪܐ ܝܥܩܘܒ ܐܝܣܚܩ ܐܒܪܗܡ، ܚܕ ܐܬܘܪܝܐ ܡܘܪܕܢܐ، ܚܕ ܐܬܘܪܝܐ ܡܗܘܡܢܐ، ܕܦܠܚܐ ܝܠܗ ܓܘ ܒܝܬ ܥܪܦܐ ܝܢ ܒܢܟܐ، ܘܫܘܠܐ ܕܝܗ ܝܠܗ ܡܛܘܪܢܘܬܐ ܕܚܘܪܙܐ ܕܚܫܘܒܐ، ܝܢ software engineering, development of software engineering. ܘܟܕ ܩܪܝܐ ܝܠܗ ܓܘ ܕܐܗܐ ܚܩܠܐ ܕܝܘܠܦܢܐ. ܗܕܝܐ ܒܬ ܛܠܒܢ ܡܢ ܡܝܩܪܐ ܐܚܘܢܐ ܝܥܩܘܒ. ܡܝܩܪܐ ܐܚܘܢܐ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟܘܢ، ܡܐܝܟܐ ܝܠܗ ܫܪܫܘܟܘܢ، ܐܝܟܐ ܝܬܘܢ ܝܠܝܕܐ، ܘܕܐܟܝ ܡܛܐ ܠܘܟܘܢ ܘܡܢ ܐܝܡܢ ܝܬܘܢ ܠܐܟܐ ܓܘ ܕܐܗܐ ܐܬܪܐ، ܘܚܕܟܡܐ ܡܚܟܝܬܘܢ ܠܢ ܚܕܟܡܐ ܒܘܬ ܒܝܬܘܬܘܟܘܢ. ܒܣܝܡܐ ܪܒܐ ܪܒܝ ܣܡܝܪ. ܒܕܘܙܘܬܐ ܡܢܕܝ ܩܕܡܝܐ ܒܥܝܢ ܐܡܪܢ ܐܝܬ ܠܝ ܩܘܒܠܛܝܒܘܬܐ ܪܒܬܐ ܡܢܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܠܝܗܒܠܬܐ ܕܐܗܐ ܦܣܣܐ، ܩܕ ܗܘܢ ܥܡܘܟܘܢ ܕܐܢܐ ܕܩܝܩ̈ܐ ܠܦܘܬ ܡܢܗܪܬܐ ܒܘܬ ܕܝܝ ܩܕܡܝܐ ܘܗܕܟܐ ܙܐ ܒܘܬ ܥܒܕܝܬ̈ܐ ܘܦܘܠܚܢ̈ܐ ܕܩܝܡܢ ܒܝܗܝ ܦܪܝܫܐܝܬ ܠܐܟܐ ܓܘ ܐܬܪܐ ܕܕܢܡܪܟ. ܡܢܕܝ ܩܕܡܝܐ ܐܝܟ ܕܡܘܕܟܪܘܟ، ܝܥܩܘܒ ܐܝܣܚܩ ܐܒܪܗܡ، ܚܕ ܡܢ ܒܢܘܢ̈ܐ ܕܐܗܐ ܐܘܡܬܐ، ܗܘܝܢ ܫܪܫܝ ܝܢ ܒܪܝܢ ܓܘ ܐܪܫܟܝܬܐ ܕܐܬܘܪ ܒܕܥܒܪ، ܗܢܘ ܕܝܢ ܢܝܢܘܐ، ܐܕܝܘܡ ܝܘܡܐ ܕܝܠܗ ܕܪܒܢܬܐ، ܓܘ ܡܕܝܢܬܐ ܕܡܘܨܠ ܫܢܬܐ ܕ1976، ܚܘܬܡܐ ܕ1976. ܒܕܘܙܘܬܐ ܠܐ ܝܘܢ ܚܝܐ ܓܘܗ ܕܝܗ، ܐܚܟܝ ܗܘܝܢ ܬܡܐ، ܠܥܠܬܐ ܕܐܒܗܝ ܘܦܘܠܚܢܐ ܕܗܘܐ ܗܘܐ ܠܗ ܓܘ ܒܓܕܕ، ܚܕ ܫܢܬܐ ܐܝܬ ܗܘܐ ܠܝ، ܢܚܬ ܗܘܐ ܠܢ ܠܒܓܕܕ، ܐܪܫܟܝܬܐ ܕܥܝܪܩ، ܚܕ ܫܢܬܐ، ܬܡܐ ܐܝܬܚܪܢ ܩܕ ܗܘܝܢ ܓܘ ܡܕܪܫܝܬ̈ܐ، ܩܪܝܢ ܓܘ ܡܕܪܫܝܬ̈ܐ، ܗܘܝܢ ܗܠ class ܕܬܫܥܐ ܬܡܐ ܓܘ ܡܕܪܫܝܬ̈ܐ. ܐܢܐ ܫܘܪܝܢ ܚܕܟܡܐ ܡܕܪܣܐ ܒܘܫ ܓܠܕܐ. ܐܝܬ ܗܘܐ ܠܝ 5 ܫܢ̈ܐ ܘ10 ܝܪ̈ܚܐ ܐܝܟ ܕܝܢ ܚܫܒܘܢܗ، ܐܢܐ ܥܒܝܪܢ class ܝܢ ܣܕܪܐ ܩܕܡܝܐ ܓܘ ܡܕܪܫܬܐ ܫܪܘܝܬܐ. ܐܝܬ ܓܗܐ ܕܐܝܬ ܗܘܐ ܠܝ 13، 14 ܫܢ̈ܐ، ܐܢܐ ܝܘܢ ܗܘܐ ܓܘ class ܕܬܫܥܐ، ܫܠܢ ܗܘܐ ܦܪܝܩ ܠܗ ܣܕܪܐ ܕܬܫܥܐ، ܗܘܐ ܗܘܐ ܠܗ ܣܦܚܬܐ ܕܚܝܠܘ̈ܬܐ ܐܡܪܝܟܝ̈ܐ، ܦܠܫܐ ܕܒܪܩܩܐ ܕܗܘܐ ܗܘܐ ܠܗ ܠܫܩܠܬܐ ܕܟܘܝܬ. ܡܢ ܬܡܐ ܫܒܝܩܚ ܠܗ ܠܐܬܪܢ، ܫܒܝܩܚ ܠܒܝܬܢ، ܠܡܘܠܟܢܢ، ܘܦܠܝܛܚ ܐܝܟ ܓܘܣܢ̈ܐ ܓܘ ܕܐܢܝ ܐܬܪ̈ܘܬܐ ܕܢܘܟܪܝܘܬܐ. ܗܘܝܢ ܓܘ ܐܘܪܚܐ ܠܡܬܚܐ ܕܚܕ ܫܢܬܐ ܘܦܠܓܐ. ܓܘ ܕܐܝܡܝ، ܦܓܠܬܐ ܓܘ ܕܐܝܡܝ ܐܬܪ̈ܘܬܐ، ܠܐܝܡܝ ܐܬܪ̈ܘܬܐ ܫܠܘܟܘܢ ܒܐܘܪܚܘܟܘܢ؟ ܐܚܪܢܐ ܒܥܪܩܬܐ ܡܢ ܐܪܫܟܝܬܐ ܕܒܓܕܕ، ܚܫ ܗܘܐ ܠܢ ܠܓܪܒܝܐ ܕܐܬܪܐ ܕܥܝܪܩ. ܬܡܐ ܗܘܐ ܗܘܐ ܠܢ ܠܘܬ ܚܕܟܡܐ ܡܢ ܐܢܫ̈ܐ ܕܝܝ ܒܚܠܝ ܕܝܗܘܐ ܓܘ ܦܢܝܬܐ ܕܝܢ ܓܘ ܡܬܐ ܕܫܪܦܝܐ، ܗܘܝܚ ܬܡܐ ܠܡܬܚܐ ܕܚܕ ܝܪܚܐ ܘܡܢ ܒܬܪ ܗܕܐ ܒܡܡܘܢܝ ܓܘ ܥܢܟܒܐ، ܐܪܒܝܠ، ܐܪܒܝܠܘ. ܚܫ ܗܘܐ ܠܢ ܬܡܐ ܡܢ ܒܬܪ ܦܪܩܬܐ ܕܦܠܫܐ، ܟܕ ܒܣܒܪܚ ܗܘܐ ܕܕܪܚ ܗܘܐ ܠܐܬܪܐ، ܝܢ ܕܪܚ ܗܘܐ ܠܒܝܬܐ ܓܘ ܒܓܕܕ، ܐܠܐ ܥܠܬܐ ܕܗܘܐ ܗܘܐ ܠܗ ܣܦܚܝܬܐ ܕܦܠܫܐ ܕܗܘܐ ܗܘܐ ܠܗ ܒܝܠ ܩܘܪܕܝܐ ܘܚܘܟܡܐ ܕܛܟܣܐ ܕܥܝܪܩ، ܡܥܒܘܕ ܗܘܐ ܠܗ ܩܕ ܠܐ ܡܨܝ ܗܘܐ ܠܢ ܨܠܚ ܗܘܐ. ܘܐܝܓܗ ܕܗܘܐ ܗܘܐ ܠܗ ܣܦܚܬܐ ܕܨܕܡ ܚܣܝܢ ܠܓܪܒܝܐ ܕܥܝܪܩ، ܦܝܫ ܗܘܐ ܠܢ ܡܘܓܒܪ ܥܡ ܕܐܠܦ̈ܐ ܕܥܪܩ ܗܘܐ ܠܗ، ܐܢ ܠܐ ܐܡܪܢ ܡܠܝܘܢ̈ܐ ܒܥܕܢܐ ܕܝܗ، ܥܪܩ ܗܘܐ ܠܢ ܥܠ ܬܚܘܒܐ ܕܬܘܪܟܝ، ܒܐܩܠܐ، ܡܬܚܐ ܕ8 ܝܘܡܢ̈ܐ ܒܪܫܚܐ. ܗܠܒܬ ܐܚܢܢ ܙܥܘܪ̈ܐ ܗܘܐ ܝܢܐ، ܐܝܬ ܗܘܐ ܡܢܢ ܓܘܪ̈ܐ، ܐܝܬ ܗܘܐ ܣܒ̈ܐ ܡܢܢ، ܝܥܢܝ ܥܠܬܐ ܡܢܕܝܢ̈ܐ ܪܒܐ ܓܘܪ̈ܐ ܚܙܝܚ ܒܐܘܪܚܐ. ܚܕ ܫܢܬܐ ܘܦܠܓܐ ܓܘ ܟܡܦ̈ܐ، ܟܕܪ̈ܐ، ܟܘܝܢ̈ܐ، ܓܘ ܐܬܪܐ ܕܬܘܪܟܝܐ. ܓܘ ܐܬܪܐ ܕܬܘܪܟܝܐ، ܘܚܪܬܐ ܡܪܝܐ ܡܪܘܚܡ ܗܘܐ ܠܗ ܒܥܕܢܐ ܕܝܗ ܘܗܘܐ ܗܘܐ ܠܗ ܗܝܪ̈ܝܬܐ ܕUN ܘܐܢ ܐܡܘ̈ܬܐ ܡܚܝܕ̈ܐ ܕܐܬܝ ܗܘܐ ܠܗܘܢ، ܐܬܝ ܗܘܐ ܠܗܘܢ ܠܐܬܪܐ ܕܕܢܡܪܟ ܫܢܬܐ ܕ1992. ܡܢ 92 ܐܬܝܬܘܢ ܡܢ 92 ܐܚܢܝ ܚܝܢܐ ܝܘܚ ܓܘ ܐܬܪܐ ܕܕܢܡܪܟ، ܚܝܢܐ ܓܘ ܡܕܝܢܬܐ ܕܐܘܪܗܘܣ. ܗܪ ܡܘ ܙܒܢܐ ܓܘ ܡܕܝܢܬܐ ܕܐܘܪܗܘܣ ܗܠ ܐܕܝܘܡ ܝܘܡܐ. ܘܐܝܡܢ ܕܡܛܐ ܠܘܟܘܢ ܠܐܬܪܐ ܕܕܢܡܪܟ، ܕܐܟܝ ܬܘܡܡ ܠܗ ܚܝܘܬܘܟܘܢ؟ ܒܥܕܢܐ ܕܝ ܐܚܢܢ ܐܝ ܐܬܐ ܠܝ ܝܘܢ 14 ܫܢ̈ܐ، 15، ܫܘܪܐ ܠܝ ܓܘ ܣܕܪܐ ܕܝܠܦܬܐ ܕܠܫܢܐ ܕܢܡܪܟܝܐ. ܝܘܚ ܗܘܐ ܚܘܬ 18 ܫܢ̈ܐ، ܣܢܝܩܬܐ ܗܘܐ، ܡܪܦܝ ܗܘܐ ܠܢ ܓܘ ܕܘܟܢ̈ܐ ܕܝܗܘܐ ܥܠܝܡ̈ܐ، ܙܥܘܪ̈ܐ، ܡܕܪ̈ܫܝܬܐ ܙܥܘܪ̈ܐ. ܒܕܘܙܘܬܐ، ܐܚܟܝ ܚܕ ܓܪܒܬܐ ܗܘܐ ܡܢܢ ܬܘܕ ܗܘܐ ܠܗ group ܐܠܢ، ܝܢ ܣܕܪܐ، ܓܘ ܡܕܪܫܬܐ ܕܢܡܪܟܝܬܐ ܒܓܢܗ، ܟܕ ܕܪܫܐ ܟܐ ܗܘܐ ܗܘܐ ܩܐ ܢܘܟܪ̈ܝܐ ܕܝܗܘܐ ܐܬܝܐ ܒܥܕܢܐ، ܐܠܐ ܓܘ ܥܕܢܐ ܕܡܢܝܚܬܐ، ܥܕܢܬ̈ܐ ܐܚܪ̈ܢܐ ܦܠܛܚ ܗܘܐ ܚܒܝܛܐ ܥܡ ܕܢܡܪܟܝܐ. ܐܗܐ ܡܥܒܕ ܠܗ ܪܒܐ ܨܦܝܝ ܩܕ ܝܠܦ ܠܢ ܓܠܕܐ ܠܫܢܐ، ܠܐ ܥܪܩ ܗܘܐ ܠܢ ܚܕ ܫܢܬܐ ܗܘܐ ܗܘܐ ܠܢ ܓܘ ܣܕܪܐ ܕܝܘܠܦܢܐ ܕܠܫܢܐ ܘܚܪܬܐ ܚܫ ܗܘܐ ܠܝ ܓܘ class ܕܬܫܥܐ ܕܢܡܪܟܝܐ. ܣܒܒ ܠܐ ܝܢ ܗܘܐ ܦܪܝܩ ܠܗ ܓܘ ܐܬܪܐ ܕܥܝܪܩ، ܦܠܓܐ ܕܫܢܬܐ ܗܘܐ ܗܘܐ ܠܗ 17 ܒܚܕ، 91 ܐܚܬܝܢ ܕܟܪܐ ܗܘܐ ܗܘܐ ܠܗ ܡܚܝܬܐ. ܘܦܠܓܐ ܕܫܢܬܐ ܗܘܐ ܕܪܫܝܬܐ ܩܡ ܫܒܩܚ ܗܘܐ ܠܗ ܪܚܘܐ. ܐܝܬܐ ܫܘܪܐ ܗܘܐ ܠܝ ܡܢ class ܕܬܫܥܐ، ܣܕܪܐ ܕܬܫܥܐ ܥܡ ܕܢܡܪܟܝܐ، ܘܩܪܐ ܗܘܐ ܠܢ ܡܢ ܒܬܪ ܗܕܐ class ܕ10، ܘܩܪܐ ܗܘܐ ܠܢ ܡܢ ܒܬܪ ܗܕܐ، ܩܪܝܢ ܬܓܪܘܬܐ، ܩܪܝܢ ܬܪܝ ܫܢ̈ܐ ܒܕܘܙܘܬܐ، høje handelsskole ܓܘ ܐܬܪܐ ܕܕܢܡܪܟ. ܡܘܕܟܪܘܟܘܢ ܕܩܪܐ ܠܘܟܘܢ ܬܓܪܘܬܐ ܓܘ ܕܐܝܡܝ ܡܫܩ ܠܬ ܩܪܝܢܐ ܕܝܘܠܦܢܐ ܕܡܕܪܫܝܬܐ ܩܪܐ ܠܘܟܘܢ ܠܐܗܐ ܬܓܪܘܬܐ؟ ܐܚܪܢܐ ܐܝܟ ܕܡܘܕܟܪܝ، ܬܓܪܘܬܐ ܓܘ ܡܕܪܫܬܐ ܕܬܓܪܘܬܐ ܩܪܝܢ ܬܪܝ ܫܢ̈ܐ، ܐܠܐ ܡܢܕܪܫ ܬܘܡܡܐ ܠܝ ܡܢ ܒܬܪ ܗܕܐ، ܡܘܚܒ ܠܝ ܩܕ ܫܩܠܢ ܥܠ ܡܕܪܫܬܐ ܡܬܩܕܡܢܬܐ، ܡܢ ܣܒܒ ܐܝܬ ܗܘܐ ܥܠܬܐ ܩܕ ܡܛܢ ܗܘܐ ܠܢܝܫܐ ܕܝܝ، ܘܢܝܫܐ ܕܝܝ ܝܗܘܐ ܩܪܝܬܐ ܕܚܫܘܒܘܬܐ ܝܢ programming، ܘܠܝܬ ܗܘܐ، ܐܝܬ ܗܘܐ ܠܝ ܥܠܬܐ ܡܥܒܪܬܐ ܡܢ ܕܐܗܐ ܓܒܐ، ܐܡܝܪܝ ܣܢܝܩܬܐ ܝܠܗ، ܐܢܢܩܝܬܐ ܝܠܗ ܩܕ ܩܪܚ ܐܘܦ ܙܐ ܠܡܕܪܫܬܐ ܡܬܩܕܡܢܬܐ، ܘܚܪܬܐ ܒܬ ܗܘܝ ܬܪ̈ܥܢܐ ܦܬܝܚ̈ܐ ܩܕ ܐܢܫܐ ܐܢ ܡܚܒ ܕܐܙܠ ܠܕܘܟܢ̈ܐ ܐܚܪ̈ܢܐ، ܡܨܐ ܕܐܙܠ ܠܕܘܟܢ̈ܐ ܐܚܪ̈ܢܐ. ܡܢܬܝ ܕܡܪܝܐ، ܒܚܝܠܐ ܕܡܪܝܐ، ܡܨܐ ܗܘܐ ܠܢ ܬܘܡܡܐ ܗܘܐ ܠܢ ܡܕܪܫܬܐ ܡܬܩܕܡܢܬܐ ܘܚܫ ܗܘܐ ܠܢ ܚܪܬܐ ܠcomputer science. ܩܪܐ ܗܘܐ ܠܢ ܡܕܪܫܝܬܐ ܥܠܝܐ، ܓܘ ܒܝܬ ܕܪܫܐ ܥܠܝܐ، ܒܝܬ ܨܘܒܐ ܝܠܗ، ܒܝܬ ܕܪܫܐ ܥܠܝܐ، ܡܘܕܝ ܝܠܗ ܡܚܘܫܒܢܬܐ؟ ܐܚܪܢܐ ܡܚܘܫܒܢܬܐ ܝܠܗ ܚܕ ܣܗܡܐ ܡܢ ܒܝܬ ܨܘܒܐ، ܐܝܢܐ ܝܠܗ ܚܕ ܡܕܪܫܬܐ ܒܟܝܢܐ ܕܝܗ، ܒܝܬ ܕܪܫܐ ܠܓܢܗ. ܪܒܐ ܨܦܝܝ. ܗܕܝܐ ܒܬ ܕܥܪܚ ܠܚܩܠܐ ܕܠܫܢܐ ܐܬܘܪܝܐ. ܟܕ ܐܢܬ ܝܘܬ ܚܕ ܥܠܝܡܐ، ܘܗܕܟܐ ܐܝܬܠܘܟ ܟܟܪ̈ܐ ܕܠܫܢܐ، ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܘܕܥܬܝܕܘܟ ܒܗܪܢܬܐ ܒܬ ܗܘܝܐ، ܘܐܚܢܢ ܣܢܝܩܐ ܝܘܚ ܪܒܐ ܥܠܝܡ̈ܐ ܘܥܠܝܡܬ̈ܐ ܕܐܝܬܢ ܗܕܟܐ ܚܘܒܐ ܩܐ ܠܫܢܐ. ܒܘܩܪܝ ܝܠܗ، ܡܢ ܐܝܡܢ، ܚܕܝܬ ܒܬܟܪܐ، ܚܕܘܬ ܒܬܟܪܐ، ܡܢ ܐܝܡܢ ܝܠܦ ܠܘܟܘܢ ܐܗܐ ܠܫܢܐ؟ ܗܠܒܬ ܠܫܢܢ ܐܡܗܝܐ ܗܘܝܐ ܝܠܗ ܡܢܢ ܗܪ ܡܢ ܒܪܝܬܢ، ܡܢ ܕܗܘ ܚܠܒܐ ܕܚܡܝܨܐ ܝܠܗ. ܒܣ ܐܝܡܢ ܝܠܦ ܠܘܟܘܢ ܩܪܝܐ ܐܠܦ ܒܝܬ ܠܫܢܐ ܐܬܘܪܝܐ؟ ܒܕܘܙܘܬܐ ܡܢ ܩܕܡ ܫܪܢ ܐܝܡܢ ܝܠܦ ܠܢ ܩܪܝܐ، ܡܨܢ ܐܡܪܢܘܟ ܡܘܕܝ ܗܘܐ ܥܠܬܐ ܕܡܫܪܝܬܢ ܠܝܠܦܬܐ ܕܩܪܝܢܐ ܠܫܢܐ ܐܬܘܪܝܐ. ܓܘ ܒܝܬܢ ܐܝܬ ܗܘܐ ܠܝ ܐܒܗܝ، ܒܒܝ ܘܝܡܝ، ܘܐܝܬ ܗܘܐ ܠܝ ܐܚܘܢܘ̈ܬܝ، ܗܠܒܬ، ܬܪܝ ܚܬܘ̈ܬܐ ܘܚܕ ܐܚܘܢܐ ܐܝܬ ܠܝ. ܒܘܫ ܓܘܪܐ ܡܢܘܟ؟ ܐܝܬ ܠܝ ܚܕܐ ܚܬܐ ܓܘܪܬܐ ܘܐܢܐ ܬܪܝܢ، ܐܝܬ ܠܝ ܚܬܐ ܒܘܫ ܙܥܘܪܬܐ ܘܐܝܬ ܠܝ ܐܚܘܢܐ ܒܘܫ ܙܥܘܪܐ. ܐܠܗܐ ܢܛܪ ܠܘܟܘܢ. ܒܣܝܡܐ. ܓܘ ܥܕܢܐ ܕܙܥܘܪܘܬܝ، ܐܢܐ ܒܥܕܢܐ ܕܝܗ ܬܟܪܢ ܝܢ ܗܘܐ class ܬܪܝ، ܣܕܪܐ ܬܪܝܢܐ ܫܪܘܝܐ. ܝܥܢܝ 8 ܫܢ̈ܐ ܐܝܬ ܗܘܐ ܠܢ، 8 ܫܢ̈ܐ ܐܝܬ ܗܘܐ ܠܝ، ܣܒܒ ܐܢܐ ܡܫܘܪܝܢ ܪܒܐ ܓܠܕܐ، 7 ܫܢ̈ܐ ܐܝܬ ܡܢܕܝ ܡܫܘܪܝܢ ܪܒܐ ܓܠܕܐ ܡܕܪܫܬܐ ܫܪܘܝܬܐ. ܐܝܬ ܗܘܐ ܠܢ ܓܘ ܒܝܬܐ ܡܢܕܪܫ، ܐܠܗܐ ܝܗܒܠܗ ܚܝ̈ܐ ܝܪ̈ܝܟܐ، ܥܡܬܝ، ܚܬܐ ܕܒܒܝ، ܥܡܬܝ ܐܠܝܫܒܥ ܐܒܪܗܡ، ܪܒܐ ܥܒܕܬܐ ܝܠܗ ܟܐܪ ܩܕ ܙܝܦܐ ܠܢ ܠܐܘܪܚܐ ܕܥܘܡܪܐ ܘܠܐܘܪܚܐ ܕܩܪܝܢܐ ܕܠܫܢܐ ܝܡܝܐ، ܠܫܢܐ ܐܬܘܪܝܐ. ܩܐ ܒܘܬ ܗܕܟ ܡܢ ܙܥܘܪܘܬܐ ܐܡܪܐ ܗܘܐ ܡܠܦܢܘܟܘܢ، ܢܒܠܢܘܟܘܢ ܡܕܪܫܬܐ ܕܩܝܛܐ ܓܘ ܥܘܡܪܐ ܩܕ ܝܠܦܝܬܘܢ. ܘܐܝܓܗ ܕܗܘܐ ܗܘܐ ܠܝ class ܣܕܪܐ ܬܠܝܬܝܐ ܐܝܟ ܕܟܪܢ، ܓܘ ܡܢܝܚܬܐ ܕܩܝܛܐ، ܠܘܒܠܬܠܢ ܝܠܗ، ܫܘܪܝܚ ܐܢܐ ܘܚܬܝ ܓܘܪܬܐ، ܫܘܪܝܚ ܩܪܝܐ ܠܫܢܐ ܐܬܘܪܝܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܓܘ ܢܥܝܪܝܐ، ܓܘ ܒܓܕܕ. ܓܘ ܒܓܕܕ. ܘܐܗܐ ܡܬܚܐ، ܐܝܟ ܕܝܕܥܢ، ܡܬܚܐ ܕܩܝܛܐ، ܡܢܝܚܬܐ ܕܩܝܛܐ ܗܘܝܐ 2 ܗܠ 3 ܝܪ̈ܚܐ. 3 ܝܪ̈ܚܐ. 3 ܝܪ̈ܚܐ. ܟܠܗ ܥܕܢܐ ܐܝܬ ܗܘܐ ܡܩܪܝܬܐ ܝܢ ܚܕ ܥܕܢܐ ܟܪܝܬܐ ܡܢ ܕܐܢܝ 3 ܝܪ̈ܚܐ؟ ܟܠܗ ܥܕܢܐ، ܟܠ ܝܘܡ ܩܕܡܬܐ، ܐܝܟ ܕܗܘܝܐ ܗܘܐ ܨܠܘܬܐ، ܐܙܠܚ ܗܘܐ ܠܥܘܡܪܐ، ܟܐ ܩܪܚ ܗܘܐ، ܝܘܡܢ̈ܐ ܕܚܕܒܫܒܐ ܡܢܕܪܫ ܐܙܠܚ ܗܘܐ، ܝܗܘܐ ܩܪܝܢܐ، ܝܗܘܐ ܝܘܠܦܢܐ ܡܫܝܚܝܐ، ܐܝܢܐ ܝܘܡܢ̈ܐ ܐܚܪ̈ܢܐ، ܟܠ ܝܘܡܢ̈ܐ ܕܫܒܬܐ، ܝܗܘܐ ܩܪܝܬܐ ܝܘܠܦܢܝܬܐ ܠܫܢܝܬܐ. ܘܟܡܐ ܫܥ̈ܐ ܟܠ ܝܘܡ ܩܪܝܬܘܢ؟ ܗܘܝܐ ܗܘܐ ܐܝܟ ܕܝܢ ܕܟܪܚ ܚܕ ܫܥܬܐ ܠ2 ܫܥ̈ܐ. ܝܥܢܝ ܟܠܝܬܐ ܗܘܐ ܡܘܬ ܝܘܡܐ ܝܗܘܐ. ܐܠܐ ܘܐܗܐ ܩܪܝܬܘܟܘܢ ܝܗܘܐ ܗܘܐ ܐܠܦ ܒܝܬ ܘܟܬܒ̈ܐ ܕܝܠܕ̈ܐ ܙܥܘܪ̈ܐ، ܣܕܪܐ. ܥܘܡܪܐ ܕܡܪܬܝ ܡܪܝܡ ܡܦܘܠܛܐ ܝܠܗ ܦܪ̈ܨܘܦܐ، ܐܝܬ ܠܝ ܪܒܐ ܐܝܩܪܐ ܩܕ ܒܐܢܝ ܫܢ̈ܐ ܕܐܝܬ ܗܘܐ ܝܠܘܦ̈ܐ ܡܚܒܝ ܗܘܘ ܩܪܝ ܗܘܘ، ܐܙܠܝ ܗܘܘ ܠܥܘܡܪܐ، ܘܐܝܬ ܗܘܐ ܡܠܦܢ̈ܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܕܝܠܗ ܡܘܩܝܡܬܐ ܝܘܒܠ̈ܐ. ܐܢܐ ܐܝܟ ܒܚܫܒܬܝ ܐܝܟ ܕܚܙܢ ܝܘܒܠ̈ܐ، ܝܕܥܢ ܐܝܬ ܠܝ ܚܕܟܡܐ ܐܘܦ ܙܐ ܩܪܝܐ ܝܢܐ ܒܕܐܢܝ ܥܕܢܬ̈ܐ، ܝܥܢܝ ܪܒܐ ܡܢܕܝܢ̈ܐ ܛܝܡܢ̈ܐ، ܡܦܘܠܛܐ ܝܠܗ ܒܫܢ̈ܐ 80 ܥܘܡܪܐ ܕܡܪܬܝ ܡܪܝܡ. ܐܝܓܗ ܕܝܢ ܗܘܐ ܐܢܐ ܬܡܐ ܐܝܟ ܕܝܕܥܢ. ܐܝܬ ܗܘܐ ܣܕܪܐ ܫܪܘܝܐ، ܝܢ ܗܐ ܫܪܘܝܐ ܗܕܝ ܚܬܡ، ܝܥܢܝ ܝܠܦܬ ܗܘܐ ܫܢܬܐ ܩܕܡܝܬܐ ܐܠܦ ܒܝܬ، ܫܢܬܐ ܬܪܬܝ ܡܫܪܬ ܗܘܐ ܝܠܦܚ ܡܢܕܝܢ̈ܐ ܐܚܪ̈ܢܐ، ܚܒܪ̈ܢܐ ܐܚܪ̈ܢܐ، ܫܢܬܐ ܬܠܬܐ ܡܫܪܬ ܗܘܐ ܩܪܝܐ ܡܢ ܟܬܒܐ ܩܕܝܫܐ ܣܘܪܬ، ܫܢܬܐ ܐܪܒܥܐ ܐܝܬ ܗܘܐ ܠܘܟ ܬܘܪܨ ܡܡܠܠܐ، ܓܪܡܛܝܩܝ ܘܫܪܟܐ. ܘܫܒܘܩ ܡܢ ܗܕܟ ܗܘܐ ܗܘܐ ܝܘܠܦܢܐ ܡܫܝܚܝܐ. ܝܥܢܝ ܐܝܬ ܗܘܐ ܚܕ ܛܟܣܐ ܩܐ ܟܠ ܕܐ ܫܢܬܐ ܒܫܢܬܐ ܐܝܬ ܗܘܐ ܛܟܣܐ. ܫܢܬܐ ܒܫܢܬܐ ܐܝܬ ܗܘܐ، ܘܐܝ ܫܢܬܐ ܦܪܝܩܐ ܠܘܟ، ܐܬܝ ܫܢܬܐ ܐܚܪܬܐ ܠܐ ܡܨܝܬ ܗܘܐ ܐܙܠܬ ܗܘܐ ܚܕ ܣܕܪܐ ܐܚܪܢܐ، ܐܢ ܐܝܬ ܣܕܪܐ ܩܕܡܝܐ، ܐܙܠܬ ܗܘܐ ܣܕܪܐ ܬܪܝܢܐ. ܘܗܕܟܐ ܗܘܐ. ܘܟܡܐ ܩܝܛ̈ܐ ܗܕܟܐ ܓܪܫ؟ ܫܒܥܐ ܩܝܛ̈ܐ ܐܢܐ ܩܪܝܢܐ ܬܡܐ. ܝܥܢܝ ܘܐܝܡܢ ܕܦܪܩ ܠܘܟ ܡܢ ܒܬܪ ܕܐܢܝ ܫܒܥܐ ܩܝܛ̈ܐ، ܕܐܟܝ ܝܬ ܗܘܐ ܪܓܫܐ ܓܢܘܟ؟ ܡܨܬ ܗܘܐ ܩܪܬ ܗܘܐ ܚܕ ܟܬܒܬܐ ܥܝܕܝܬܐ؟ ܦܪܩܝ ܩܝܛܐ ܕܫܒܥܐ، ܐܝܟ ܕܝܗܘܐ ܡܘܬܒܬܐ ܩܬܝ، ܩܐ ܕܗܝ ܫܢܬܐ ܐܢܐ ܡܫܪܢ ܗܘܐ ܡܩܪܘܝܐ ܩܐ ܝܠܘܦ̈ܐ ܚܕܬ̈ܐ، ܩܐ ܝܠ̈ܐ ܙܥܘܪ̈ܐ. ܩܐ ܝܠܘܦ̈ܐ ܚܕܬ̈ܐ، ܘܐܢܐ ܐܢ ܒܥܝܢ ܗܘܐ ܬܡܡܢ ܗܘܐ ܐܚܪܢܐ ܒܘܫ ܙܘܕܐ، ܡܫܪܢ ܗܘܐ ܩܪܝܐ ܦܪܡܫܢ̈ܐ. ܐܢܐ ܟܠܗ ܩܕܡܝܬ̈ܐ ܗܘܐ، ܚܪܬܐ ܡܫܪܢ ܗܘܐ ܩܪܝܐ ܦܪܡܫܢ̈ܐ. ܩܐ ܝܠ̈ܐ ܓܘܪ̈ܐ ܝܗܘܐ، ܩܐ ܥܠܝܡ̈ܐ ܝܗܘܐ ܦܪܡܫܢ̈ܐ. ܩܐ ܓܘܪ̈ܐ، ܩܐ ܕܐܢܝ ܕܝܗܘܐ ܝܠܝܦ̈ܐ ܨܦܝܝ ܩܪܝ ܗܘܐ ܦܪܡܫܐ. ܐܝܢܐ ܐܢ ܝܠ̈ܐ ܙܥܘܪ̈ܐ ܘܐܢ، ܝܥܢܝ ܡܢ ܣܕܪܐ ܕܚܕ ܠܣܕܪܐ ܠܫܢ ܕܚܪܐ، ܐܘ ܩܕܡܝܐ ܡܢ ܡܫܪܝܢܐ ܝܗܘܐ، ܒܬܪ ܕܗܝ ܚܕ ܐܘ ܬܪܝ ܘܬܠܬܐ ܘܐܪܒܥܐ ܘܚܡܫܐ، ܗܠ ܐܫܬܐ ܫܒܥܐ ܚܕ ܡܢܕܝ ܝܗܘܐ ܩܕܡܝܬ̈ܐ. ܪܒܐ ܨܦܝܝ. ܘܐܝܡܢ ܐܝܬܐ ܡܨܢ ܗܘܐ ܩܪܢ ܗܘܐ ܒܥܕܢܐ ܕܝܗ ܓܗ ܐܬܐ ܠܝ، ܝܥܢܝ ܒܕܘܙܘܬܐ ܡܨܢ ܐܡܪܢ ܠܘܟ ܒܫܪܝܪܘܬܐ ܩܕ ܫܪܫܐ ܕܝܕܥܬܝ ܒܟܬܒܬܐ ܘܩܪܝܬܐ ܒܠܫܢܐ ܐܬܘܪܝܐ، ܝܥܢܝ ܓܘܢ ܡܘ ܐܡܪܝܬܘܢ ܠܗ، background ܕܝܗ ܝܠܗ ܟܠܗ ܝܬܝܒܐ ܠܗܘ ܩܪܝܢܐ ܕܝܢ ܠܝ ܦܠܐ ܐܢܐ ܡܢ ܥܘܡܪܐ ܕܡܪܬܝ ܡܪܝܡ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܘܐܝܡܢ ܕܗܠܒܬ ܐܢܝ ܬܘܫܢܩ̈ܐ ܘܓܘܢܓܪ̈ܐ ܕܫܩܠ ܠܘܟܘܢ ܒܐܘܪܚܐ ܥܪܩ ܠܘܟܘܢ، ܫܒܩ ܠܘܟܘܢ ܠܐܬܪܐ ܘܒܝܬܐ ܥܪܩ ܠܘܟܘܢ، ܥܒܕ ܠܗ ܕܐ ܡܥܒܕܢܘܬܐ ܡܪܝܡܢܬܐ، negative. ܘܐܬܐ ܠܘܟܘܢ ܠܚܕ ܐܬܪܐ ܚܕܬܐ ܘܚܕ ܠܫܢܐ ܚܕܬܐ ܘܐܟܐ ܡܘܬܒ ܠܘܟܘܢ ܟܠ، ܡܨܬ ܐܡܪܚ ܚܝܠܘܟܘܢ ܩܐ ܝܠܦܬܐ ܕܐܗܐ ܠܫܢܐ ܚܕܬܐ. ܟܡܐ ܥܕܢܐ ܫܩܠ ܠܗ ܗܠ ܐܝܓܗ ܕܕܥܪܘܟܘܢ ܡܢܕܪܫ ܠܠܫܢܐ ܐܡܗܝܐ ܩܕ ܚܠܠܢܘܬܘܢ ܠܗ؟ ܫܪܝܪܐܝܬ، ܪܒܝ ܣܡܝܪ، ܠܐ ܫܒܝܩ ܠܗ ܠܫܢܐ ܐܡܗܝܐ، ܐܦ ܐܝܓܗ ܕܝܘܚ ܐܬܝܐ ܡܫܘܪܝܐ ܠܐܟܐ، ܠܐ ܫܒܝܩ ܠܗ. ܐܢܐ ܒܕܘܙܘܬܐ ܐܝܓܗ ܕܝܘܚ ܗܘܐ ܓܘ ܐܬܪܐ ܘܐܝܓܗ ܕܝܘܚ ܦܠܝܛܐ ܡܢ ܐܬܪܐ، ܐܘܢܝ ܚܕ ܫܡܫܐ ܡܡܝ، ܫܡܫܐ ܚܡܝܣ، ܝܕܥ ܗܘܐ ܪܒܐ ܨܦܝܝ English، ܗܘܝܐ ܝܠܗ ܓܘ ܚܒܢܝܐ ܘܗܘܝܐ ܝܠܗ ܥܡ ܐܢܓܠܣܢܝ̈ܐ ܘܗܡܙܡ ܗܘܐ ܐܢܓܠܝܙܝ، ܓܘܪܒܢ ܕܝܠܦܚ ܗܘܐ ܡܢܗ ܕܝܗ ܐܢܓܠܝܙܝ، ܠܫܢܐ ܐܢܓܠܝܙܝܐ ܓܘ ܥܕܢܐ ܕܐܘܪܚܐ، ܐܝܓܗ ܕܝܘܚ ܗܘܐ ܐܢ ܫܢܬܐ ܘܦܠܓܐ، ܘܡܘܠܦ ܠܢ ܝܠܗ ܚܕ ܡܢܝܢܐ ܨܦܝܝ ܒܠܫܢܐ ܐܢܓܠܝܙܝܐ، ܚܒܪ̈ܢܐ ܘܡܢܕܝܢ̈ܐ. ܐܝܓܗ ܕܝܘܚ ܐܬܝܐ ܠܐܟܐ، ܗܘܝܬܐ ܝܠܗ ܚܒܛܐ ܚܕܟܡܐ ܒܠܫܢܐ ܐܢܓܠܝܙܝܐ ܘܠܫܢܐ ܕܢܡܪܟܝܐ. ܐܠܐ ܠܫܢܐ ܐܡܗܝܐ، ܠܫܢܐ ܐܬܘܪܝܐ ܕܝܢ، ܗܝܟ ܓܗܐ ܠܐ ܝܘܚ ܡܘܢܫܝܐ ܠܗ. ܝܥܢܝ ܠܐ ܪܚܝܩܐ ܡܢ ܕܝܗ. ܠܐ ܪܚܝܩܐ ܡܢ ܕܝܗ. ܗܪ ܗܡܫܐ ܩܪܘܬ ܗܘܐ ܟܬܒ̈ܐ، ܐܝܬ ܗܘܐ ܠܘܟܘܢ، ܝܥܢܝ ܐܝܡܢ ܕܝܬܘܢ ܗܘܐ ܓܘ ܥܪܩܬܐ، ܝܥܢܝ ܓܘ ܕܐܗܐ ܡܫܪܝܬܐ ܕܥܪܘܩܐ ܓܘ ܐܬܪܐ ܕܬܘܪܟܝ، ܘܐܝܡܢ ܕܐܬܐ ܠܘܟܘܢ ܠܐܟܐ، ܐܝܬ ܗܘܐ ܠܘܟܘܢ ܕܘܪ̈ܬܐ ܕܠܫܢܐ؟ ܠܐ. ܐܠܐ ܡܦܠܚܬܐ ܕܠܫܢܐ ܓܘ ܥܘܡܪ̈ܢܐ ܗܘܝܐ ܠܢ ܝܠܗ. ܓܘ ܥܘܡܪ̈ܢܐ. ܐܢܐ ܗܘܢ ܩܪܘܝܐ ܓܘ ܥܘܡܪܐ. ܐܝܓܗ ܕܗܘܐ ܠܢ ܓܘ ܟܡܦܐ ܕܐܬܪܐ ܕܬܘܪܟܝܐ ܓܘ ܣܠܘܦܝ، ܐܝܬ ܗܘܐ ܥܒܝܕܐ ܗܘܐ ܟܕܪܐ ܕܥܕܬܐ ܟܠܕܝܬܐ، ܬܡܐ ܐܬܐ ܗܘܐ ܩܫܐ، ܩܫܝܫܐ ܡܢ ܙܟܘ، ܥܒܕ ܗܘܐ ܩܘܪܒܢܐ، ܘܥܨܪܝܬܐ ܗܘܐ ܗܘܐ ܨܠܘܬܐ ܕܪܡܫܐ. ܐܢܐ ܗܘܢ ܗܘܐ ܫܘܬܦܢܐ ܓܘ ܕܝܗ ܡܢܕܪܫ، ܘܟܬܒܐ ܐܝܓܗ ܕܗܘܐ ܥܕܢܐ ܕܓܪܐ ܕܝܝ ܕܩܪܢ ܗܘܐ، ܟܐ ܕܒܩܢ ܗܘܐ ܟܬܒܐ، ܐܢܝ ܩܪܢ ܗܘܐ ܡܐܟܐ، ܘܦܪ̈ܨܘܦܐ ܐܚܪ̈ܢܐ ܓܘܘܒܐ ܡܘܕܒܢܐ ܐܚܪܢܐ، ܐܝܟ ܕܝܕܥܬ ܐܝܟ ܥܝܕܐ ܕܛܟܣܐ ܕܥܕܬܐ، ܕܨܠܘܬܐ ܕܪܡܫܐ. ܐܝܬ ܐܘܦ ܬܡܐ ܡܓܘܪܒܚ. ܐܡܐ ܝܥܢܝ ܗܪ ܡܦܠܚܬܐ ܡܘܦܠܚܘܬ ܘܩܪܝܢܐ ܩܪܝܬܐ ܐܦܢ ܕܝܗܘܐ ܓܘ ܥܘܡܪܐ. ܝܘܠܦܢܐ ܠܐ ܝܘܚ ܡܫܘܪܝܐ ܠܗ. ܐܝܢܐ ܐܢܐ ܚܫܒܢ ܡܛܝܬܐ ܗܘܐ ܠܗܘ ܕܪܓܐ ܩܕ ܐܕܝܐ ܐܢ ܡܚܒܚ ܐܘ ܠܫܢܐ ܒܬ ܓܘܓܚ ܒܝܗ ܕܝ ܐܚܢܢ. ܩܐ ܒܘܬ ܗܕܟ ܐܘܦ ܐܝܓܗ ܙܐ ܐܬܐ ܠܢ ܠܐܟܐ، ܫܘܪܐ ܠܢ ܒܫܢܬܐ ܕ93، ܐܝܟ ܕܝܢ ܕܟܪܐ، ܐܚܢܢ 92 ܐܚܬܝ، 93، ܫܘܪܐ ܗܘܢ ܐܢܐ ܥܡ ܐܚܘܢܢ ܓܒܪܐܝܠ ܓܝܘܪܓܝܣ، ܦܪܣܩܠܐ ܩܕܡܝܐ ܕܦܪܝܣܐ ܝܘܚ ܡܐܟܐ، ܐܘܦ ܗܘ ܙܐ ܫܒܘܥܝܐ ܗܘܐ، ܟܐ ܦܪܣܚ ܗܘܐ، ܦܠܝܚܚ ܥܡ ܚܕܕܐ ܠܡܬܚܐ ܕ5 ܫܢ̈ܐ، ܦܪܣܩܠܐ ܐܬܘܪܝܐ ܚܕܬܐ. ܚܪܬܐ ܫܢܬܐ ܕ2001، ܗܘܐ ܠܗ ܚܕ ܪܚܫܐ ܥܠܝܡܝܐ ܓܘ ܐܬܪܐ ܕܕܢܡܪܟ، ܒܫܘܪܝܐ ܕ2001 ܗܘܐ ܠܗ ܚܘܝܕܐ ܕܥܠܝܡ̈ܐ ܒܢܝ̈ ܥܡܢ ܠܐܟܐ، ܚܘܝܕܐ ܕܥܠܝܡ̈ܐ ܒܒܠܝܐ ܐܫܘܪܝܐ. ܘܗܪ ܡܢ ܕܗܝ ܬܚܡܢܬܐ، ܚܘܠܥܢܐ ܬܚܡܢܬܐ ܕܥܒܕܬܐ ܕܡܢܕܪܫ ܦܪܣܩܠܐ ܦܪܢܝܐ ܚܕܬܐ، ܒܬܚܡܢܝܬ̈ܐ ܚܕܬ̈ܐ، ܒܘܫ ܚܐܪ̈ܐ ܡܢ ܝܘܒܠܐ ܕܩܕܡ ܡܢܢ. ܝܥܢܝ ܗܕܝܐ ܒܬ ܕܥܪܚ ܠܦܪܣܩܠܐ، ܒܣ ܦܪܣܩܠܐ ܬܘܡܡ ܠܗ ܗܘ ܩܕܡܝܐ ܝܢ ܕܘܝܪܐ ܠܘܟܘܢ ܗܘ ܦܪܣܩܠܐ ܩܕܡܝܐ ܡܫܘܪܐ ܠܗ؟ ܠܐ، ܥܕܢܐ ܕܝܗ ܐܝܬ ܗܘܐ ܠܢ، ܐܝܬ ܗܘܐ ܓܘ ܐܬܪܐ ܕܕܢܡܪܟ ܬܪܝ ܦܪܣܩܠ̈ܐ. ܚܪܬܐ، ܦܪܣܩܠܐ ܕܥܠܝܡܘܬܐ ܦܪܣ ܠܢ ܒܪܢܝܐ ܚܕܬܐ ܕܝܗܘܐ ܫܘܚܠܦܐ، ܝܥܢܝ، ܠܐ ܝܗܘܐ ܐܝܟ ܥܝܕܝܐ ܟܠܣܝܟܝܐ ܕܝܗܘܐ ܐܝܟ ܗܡܫܐ، ܝܥܢܝ ܝܗܘܐ ܒܘܫ ܚܐܪܐ. ܩܐ ܒܘܬ ܗܕܟ، ܦܝܫ ܠܗ ܬܠܬܐ ܦܪܣܩܠ̈ܐ. ܬܪܝ ܦܪܣܩܠ̈ܐ ܝܗܘܐ ܥܕܢܐ ܕܝܗ، ܫܒܘܩ ܡܢ ܦܪܣܩܠܐ ܕܥܠܝܡܘܬܐ، ܦܪܣܩܠܐ ܕܪܢܝܐ ܥܠܝܡܐ، ܗܘ ܕܡܫܘܪܐ ܠܗ ܦܪܣܐ ܡܢܕܪܫ ܝܘܡܢ̈ܐ ܕweekends ܝܢ ܫܒܬܐ، ܚܕ ܓܗܐ ܚܪܬܐ ܕܫܒܬܐ. ܚܘܬܡܐ ܕܫܒܘܥܐ. ܚܘܬܡܐ ܕܫܒܘܥܐ. ܪܒܐ ܨܦܝܝ. ܩܕܡ ܕܕܥܪܚ ܡܢܕܪܫ ܠܒܘܩܪܢ ܕܝܗ، ܥܒܕܬ ܠܢ ܚܕܐ ܡܢܗܪܬܐ ܒܘܬ ܦܪܣܩܠܘܟܘܢ ܝܩܝܪܐ. ܡܢܕܪܫ ܒܕܥܪܚ ܠܠܫܢܐ، ܓܘ ܕܐܗܐ ܡܬܚܐ ܡܢ ܡܛܐ ܠܘܟܘܢ ܠܐܬܪܐ ܘܝܠܦ ܠܘܟܘܢ ܗܠܒܬ ܠܫܢܐ ܕܗܘ ܐܬܪܐ ܘܗܪ ܓܘ ܓܗܐ ܕܩܪܝܢܘܟܘܢ ܘܦܘܠܚܢܢܘܟܘܢ. ܩܪܝܘܬܘܢ، ܐܝܬ ܗܘܐ ܠܘܟܘܢ ܡܕܪܫܝܬܐ ܕܠܫܢܐ ܐܬܘܪܝܐ، ܝܥܢܝ ܫܘܪܟܬܐ ܐܝܬ ܚܕ ܝܠܘܦܐ ܓܘ ܩܪܝܬܐ ܕܠܫܢܐ ܐܬܘܪܝܐ ܠܐܟܐ ܓܘ ܕܐܗܐ ܐܬܪܐ؟ ܠܐܟܐ ܓܘ ܕܐܗܐ ܐܬܪܐ ܐܢܐ ܪܘܫܡܐܝܬ ܠܐ ܝܘܢ ܗܘܝܐ ܫܘܬܦܢܐ ܓܘ ܩܪܝܬܐ ܕܠܫܢܐ. ܡܢ ܣܒܒ ܐܝܟ ܐܝܓܗ ܕܐܬܐ ܠܝ ܐܢܐ ܠܐܬܪܐ ܕܕܢܡܪܟ، ܐܝܬ ܗܘܐ ܠܝ ܚܕ ܚܝܠܐ ܠܫܢܝܐ، ܚܕ ܐܣܐ ܡܘܬܒܐ. ܥܠ ܕܦܫܡܬܐ ܝܠܗ ܩܕ ܙܚܡܬ ܗܘܐ ܒܚܙܝܬ ܗܘܐ ܐܟܐ ܪ̈ܒܝܐ ܘܡܠܦܢ̈ܐ ܩܕ ܒܕܗܘ ܫܘܝܐ ܩܕ ܡܨܝ ܡܠܦܝ، ܡܬܡܡܝ ܠܗܘ ܩܪܝܢܐ ܕܐܝܬ ܒܢܝܐ ܠܗ. ܐܠܐ ܓܘ، ܐܝܟ ܕܡܘܕܟܪ ܗܘܐ ܠܝ، ܓܘ ܡܕܪܫܬܐ ܕܕܢܡܪܟܝܐ ܐܝܓܗ ܕܐܬܐ ܠܢ ܩܪܝܐ ܠܫܢܐ ܕܕܢܡܪܟܝܐ، ܐܝܬ ܗܘܐ ܠܢ ܡܝܩܪܐ ܡܫܡܫܢܐ ܕܕܝܫܘ، ܐܕܝܘܡ ܝܘܡܐ ܓܘ ܐܬܪܐ ܕܣܘܝܕܢ ܝܠܗ. ܝܕܥܢ ܪܒܐ ܨܦܝܝ. ܡܐܟܐ ܡܩܪܘܒܢ ܫܠܡܝ ܩܐ ܕܝܗ، ܚܕ ܪܒܝ ܪܒܐ ܟܫܝܪܐ ܘܡܚܒܢܐ ܘܫܪܝܪܐ. ܒܕܘܙܘܬܐ ܐܝܬ ܗܘܐ ܠܢ ܕܪܫܐ، ܝܗܒ ܠܢ ܗܪ ܓܘ ܡܕܪܫܬܐ، ܚܕ ܓܗܐ ܓܘ ܫܒܬܐ ܗܘܐ، ܟܐ ܡܠܦ ܗܘܐ ܠܢ، ܝܬܒܚ ܗܘܐ ܠܝܦܐ ܠܫܢܐ. ܟܐ ܗܘܝܐ ܗܘܐ ܒܩܪܝܬܐ ܕܡܙܡܘܪ̈ܐ، ܣܒܒ ܐܢܐ ܚܕܟܐ ܐܝܬ ܗܘܐ ܐܚܪ̈ܢܐ ܡܢܢ ܐܢܝ ܠܐ ܝܕܥܝ ܗܘܘ ܒܠܟܐ ܐܠܦ ܒܝܬ ܗܕܝ ܗܘܐ ܝܠܝܦܐ ܠܗܕܟܐ ܡܢܕܝ. ܐܝܢܐ ܐܢܐ ܘܫܡܫܐ ܕܕܝܫܘ ܟܐ ܩܪܚ ܗܘܐ ܡܙܡܘܪܐ، ܗܘ ܩܪܐ ܗܘܐ ܡܬܡܐ ܐܢܐ ܡܓܘܒܢ ܗܘܐ ܘܚܙܚ ܗܘܐ، ܝܥܢܝ، ܟܡܐ ܚܡܨܝܐ ܘܗܘܐ ܗܘܐ ܦܘܫܩܐ ܚܕ ܓܗܐ ܓܘܗ. ܘܕܐܟܝ ܡܘܚܠܢܐ ܠܘܟ، ܕܐܟܝ ܡܩܘܐ ܠܘܟ ܠܫܢܘܟ ܐܡܗܝܐ ܡܢ ܒܬܪ ܕܐܝܓܗ، ܩܪܝܬܘܢ ܟܬܒ̈ܐ، ܩܪܝܬܘܢ ܟܬܒ̈ܐ ܓܘ ܒܝܬܐ، ܡܓܠܝܬܐ ܡܢܕܝ؟ ܪܒܝ، ܠܚܕ ܡܢܝܢܐ ܡܢ ܫܢ̈ܐ ܪܒܐ ܩܕ ܗܘܝܢ ܗܕܡܐ ܓܘ ܡܓܠܬܐ ܕܚܘܝܕܐ، نوعا ܡܢ ܐܬܪܐ ܣܘܝܕܢ. ܫܒܘܩ ܡܢ ܗܕܟ ܗܘܐ ܗܘܐ ܠܢ ܣܦܪܙܒܢܐ ܕܐܬܝ ܗܘܘ ܡܢ ܐܬܪܐ ܕܐܒܗ̈ܬܢ ܘܡܓܠܐ. ܐܝܢܐ ܝܐ ܟܠܗ ܫܒܘܩ ܡܢܗ، ܐܚܢܢ ܐܝܓܗ ܕܗܡܙܡܚ، ܐܝܓܗ ܕܝܘܚ ܡܨܘܬܐ ܒܣ ܦܪܣܩܠܐ، ܒܥܝܬ ܠܐ ܒܥܝܬ، ܓܪܓ ܗܘܐ ܠܘܟ ܩܪܝܬܐ، ܓܪܓ ܗܘܐ ܠܘܟ ܛܥܝܬܐ ܠܚܕܟܡܐ ܡܠܘܐ̈ܐ، ܩܕ ܦܝܫܝ ܦܪܝܣܐ، ܩܕ ܦܝܫܝ ܐܝܐ، ܐܝܬ ܠܘܟ ܘܠܝܬܐ ܫܒܘܥܝܬܐ، ܩܕ ܡܦܠܛܬ ܚܕ ܡܢܕܝ، ܩܕ ܥܒܕܬ ܚܕ ܡܢܕܝ. ܘܣܗܡܐ ܙܘܕܐ ܝܗܘܐ ܚܙܝܬܐ ܕܡܒܘܥ̈ܐ، ܡܦܠܛܐ ܡܢ ܡܓܠܐ، ܐܝܓܗ ܒܥܕܢܐ ܕܝܗ ܠܝܬ ܗܘܐ internet، ܟܠܗ ܩܕ ܥܒܪܝ ܗܘܘ ܠinternet ܫܢܬ، ܫܘܪܝܐ ܕ90 ܘܗܠ ܩܘܪܒܐ 2000. ܩܐ ܒܘܬ ܗܕܟ ܣܢܝܩܬܐ ܗܘܐ ܩܪܚ ܗܘܐ. ܐܝܬܐ ܣܢܝܩܘܬܘܟܘܢ ܩܡ ܥܒܕܐ ܠܛܥܝܘܬܘܢ ܦܪܝܫܐ ܠܚܫܚܬܐ ܕܠܫܢܢ ܩܕ ܡܨܝܬܘܢ ܬܡܡܬܘܢ ܚܘܪܙܘܟܘܢ ܕܦܪܣܩܠܐ. ܒܣ ܚܕ ܡܢܕܝ ܒܣ ܒܥܝܢ ܒܩܪܢ ܐܚܪܢܐ ܒܘܬ ܟܬܒ̈ܐ، ܗܠܒܬ ܐܝܐ ܠܐ ܝܠܗ ܡܠܝܢܬܐ ܩܕ ܚܕ ܐܢܫܐ ܕܐܝܬ ܠܗ ܚܘܒܐ ܩܐ ܚܕ ܠܫܢܐ، ܗܡܫܐ ܡܚܒ ܕܩܪܐ ܟܬܒ̈ܐ. ܘܐܢ ܓܪܚ ܠܠܫܢܢ ܐܬܘܪܝܐ، ܗܠܒܬ ܠܐ ܡܨܚ ܡܬܚ ܠܗ ܥܡ ܠܫܢ̈ܐ ܐܚܪ̈ܢܐ ܕܐܝܬܠܢ ܚܕ ܡܢܝܢܐ ܪܒܐ ܟܬܒ̈ܐ، ܐܝܬܠܢ ܚܕ ܡܢܝܢܐ ܡܬܚܡܐ. ܒܣ ܓܘ ܕܐܢܝ ܟܬܒ̈ܐ، ܐܝܡܝ ܡܢܝܗܝ ܝܬܘܢ ܩܪܝܐ، ܝܥܢܝ ܡܨܝܬܘܢ ܚܕܟܡܐ ܟܬܒ̈ܐ ܡܫܡܗ̈ܐ ܕܠܫܢܐ ܐܬܘܪܝܐ ܕܗܪܝܐ؟ ܒܕܘܙܘܬܐ، ܝܢ ܡܫܪܪܘܬܐ، ܥܠܬܐ ܕܐܝܬ ܗܘܐ ܠܢ ܠܐܟܐ، ܐܢܐ ܚܕ ܥܠܝܡܐ ܗܕܐ ܡܫܪܘܝܐ ܓܫܩܬܐ ܥܠ ܡܢܕܝܢ̈ܐ ܐܡܢܝ̈ܐ ܣܦܪ̈ܝܐ ܕܒܢܝ̈ ܥܡܢ، ܪܒܐ ܐܝܬ ܗܘܐ ܥܣܩܘܬܐ ܡܢ ܡܫܟܚܬܐ ܕܟܬܒ̈ܐ. ܩܐ ܒܘܬ ܗܕܟ ܗܘܐ ܗܘܐ ܠܢ ܚܕ ܓܗܐ ܣܢܝܩܘܬܐ ܦܝܫܝ ܥܒܝܕܐ ܚܕ copy ܝܢ ܚܕ ܢܣܚܬܐ ܡܢ ܚܕܐ ܦܬܐ، ܡܢ ܚܕܟܡܐ ܦܬܘܬ̈ܐ ܕܚܕ ܟܬܒܐ، ܩܕ ܗܘܐ ܗܘܐ ܠܢ ܓܫܩܬܐ ܐܠܗ ܕܝܗ. ܐܝܢܐ ܐܢܐ ܒܥܕܢܐ ܕܝܗ ܡܕܟܘܪܢ ܗܘܐ ܐܘܦ ܙܐ ܠܟܣܝܩܘܢ̈ܐ ܩܐ ܛܘܦܣܐ، ܟܘܢܫ ܚܒܪ̈ܐ، ܐܝܬ ܗܘܐ ܒܨܘܪܘܬܐ ܓܘܗ. ܘܡܢ ܗܘܐ ܩܐ دكتور ܥܒܕܝܫܘܥ ܡܠܟܘ، ܩܕ ܚܕ ܡܢ ܕܐܢ ܠܟܣܝܩܘܢ̈ܐ ܝܢ ܟܘܢܫ ܚܒܪ̈ܐ ܕܝܠܗ ܡܛܠܝ ܩܕܡܝܐ ܕܝܢ ܫܩܝܠ ܠܗ ܝܗܘܐ ܗܠܩܬ ܠܫܢܐ. ܗܠܩܬ ܠܫܢܐ، ܚܕ ܩܘܡܐ ܪܒܐ ܓܘܪܐ ܗܘܝܐ، ܝܢ ܚܕ ܫܘܚܠܦܐ ܪܒܐ ܓܘܪܐ ܗܘܝܐ، ܩܕ ܐܝܬܠܘܟ ܟܬܒܐ ܐܬܝ ܡܨܬ ܬܟܠܬ ܐܠܗ ܕܝܗ. ܩܪܝܢ ܚܕܟܡܐ ܟܬܒܢ̈ܐ ܕܥܒܕܝܫܘܥ ܡܠܟܘ، ܡܝܩܪܐ ܪܒܝ ܥܒܕܝܫܘܥ، ܐܝܬ ܗܘܐ ܠܗ ܒܥܕܢܐ ܕܝܗ ܥܒܝܕܐ ܗܘܐ ܦܘܫܩܐ ܕܒܥܘܬ ܢܝܢܘܝ̈ܐ ܐܝܟ ܕܝܢ ܕܟܪܐ. ܘܒܕܘܙܘܬܐ ܣܗܡܐ ܙܘܕܐ ܐܝܬܠܝ ܟܬܒܢ̈ܐ ܒܠܫܢܐ ܥܪܒܝܐ ܝܠܗ، ܝܥܢܝ ܡܣܒܒ ܠܐ ܝܘܚ ܡܨܝ ܫܩܠܚ ܐܢ ܡܢܕܝܢ̈ܐ، ܐܘܦܢ ܐܝܬܢ ܟܬܒ̈ܐ ܒܣ ܒܨܘܪܐ ܝܢܐ، ܠܐ ܡܨܝܢ ܫܩܠܢ ܡܢ، ܝܥܢܝ ܡܬܝܢ ܓܘ ܒܝܬܝ ܩܕ ܡܨܢ ܩܪܢ ܒܝܗܝ ܗܘܝܐ ܠܝ، ܝܥܢܝ ܩܕ ܒܠܟܐ ܥܒܝܕܢ ܒܐܣܦܐ ܚܕܟܡܐ ܟܬܒܢ̈ܐ ܩܕ ܩܪܢ ܗܘܐ. ܪܒܐ ܨܦܝܝ. ܡܕܟܪ ܗܘܐ ܠܘܟܘܢ ܩܕܡ ܥܕܢܐ ܒܘܬ ܕܐܗܐ ܦܪܣܩܠܘܟܘܢ ܝܩܝܪܐ، ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܡܢ ܐܝܡܢ ܡܫܘܪܐ ܠܗ، ܟܘܬ ܟܡܐ ܓܗ̈ܐ ܓܘ ܫܒܘܥܐ ܟܐ ܡܩܪܒܬܘܢ ܐܘܐ ܚܘܪܙܘܟܘܢ، ܟܡܐ ܝܠܗ ܝܘܪܓܢܐ ܕܐܗܐ ܚܘܪܙܐ؟ ܚܕܐ ܡܕܥܢܘܬܐ ܩܕܡܬܐ ܩܐ ܫܡܘܥܢ ܝܩܝܪ̈ܐ. ܒܫܪܝܪܘܬܐ ܦܪܣܩܠܐ ܐܝܟ ܕܡܘܕܟܪܝ ܩܕ ܒܥܕܢܐ ܕܬܚܡܢܬܐ ܕܥܠܝܡܘܬܐ ܕܫܪܐ ܠܗ ܘܗܘܐ ܠܗ ܚܘܝܕܐ ܕܥܠܝܡ̈ܐ ܒܒܠܝ̈ܐ ܐܫܘܪܝܐ ܫܢܬ 2001، ܗܘܐ ܗܘܐ ܠܗ ܒܝܪܚܐ ܕ5، ܘܗܪ ܒܗܝ ܬܚܡܢܬܐ ܐܡܝܪܢ ܫܚܠܦܬܐ ܕܪܢܝܐ، ܫܚܠܦܬܐ ܕܬܚܡܢܝܬܐ، ܐܡܝܪܢ ܟܠܫ ܫܚܠܦܚ ܠܗ، ܐܕܝܐ ܒܬ ܥܒܕܚ ܚܕ ܦܪܣܩܠܐ ܕܗܘܐ ܒܪܢܝܐ ܐܚܪܐ، ܒܪܢܝܐ ܕܥܠܝܡܘܬܐ. ܘܠܐ ܝܗܘܐ ܐܚܟܝ ܩܐ ܥܠܝܡ̈ܐ، ܐܠܐ ܝܗܘܐ ܡܢ ܥܠܝܡ̈ܐ. ܩܐ ܟܠܗ ܟܢܫܐ. ܡܢ ܥܠܝܡ̈ܐ. ܝܥܢܝ ܬܚܡܢܝܬܐ ܕܥܠܝܡ̈ܐ ܩܐ ܟܠܗ ܟܢܫܐ. ܩܐ ܒܘܬ ܗܕܟ ܦܠܛ ܗܘܐ ܠܗ ܘܪܢܝܐ ܡܢ ܕܗܘ ܝܘܡܐ ܝܗܘܐ ܬܚܡܢܬܐ ܝܗܘܐ ܩܕ ܐܗܐ ܦܪܣܩܠܐ ܬܩܢܝܩܐܝܬ ܗܘܐ ܥܠ ܦܪܣܢܫܘܐ. ܘܡܢܬܝܬ ܡܪܝܐ ܐܝܟ ܕܝܘܚ ܡܫܘܪܝܐ، ܬܠܬܐ ܝܪ̈ܚܐ ܩܕܡܝܐ ܝܗܘܐ recorded، ܡܘܨܠܝ ܠܗ، ܡܣܘܓܠܗ ܠinternet، ܐܝܢܐ ܡܢ ܒܬܪ ܗܕܐ، ܦܪܝܫܐܝܬ ܢܝܣܢ ܒܪܝܟܐ ܕܫܢܬܐ ܕܒܬܪ ܡܢ ܕܝܗ، ܨܠܝܐ ܝܠܗ، ܦܝܫܐ ܝܠܗ ܦܪܣܐ live. ܗܢܘ ܕܝܢ، 8 ܒ9، 8 ܒܐܝܠܘܠ 2001، ܫܘܪܝܐ ܚܘܪܙܐ ܩܕܡܝܐ ܒܦܪܣܬܐ. ܒܣܡܐ ܓܢܘܟܘܢ. ܒܣܝܡܐ. ܘܚܘܪܙܐ ܕܡܩܪܒܬܘܢ ܓܗܐ ܡܘܕܝ ܝܢܐ؟ ܙܡܝܪ̈ܝܬܐ ܝܢܐ، ܛܒ̈ܐ ܝܢܐ، ܚܘܪܙܐ ܦܪܝܫܐ، ܬܦܩܝܬ̈ܐ؟ ܗܘܝܐ ܠܢ ܝܠܗ ܪܒܐ، ܐܢܐ ܡܬܚܐ ܝܪܝܟܐ ܝܠܗ، ܗܠ ܕܝ ܡܢ 2001 ܗܠ 2015، ܝܥܢܝ ܐܢܐ 15 ܫܢ̈ܐ ܕܝܘܚ ܦܪܣܐ، ܗܘܝܐ ܝܠܗ ܡܫܩܠܐ. ܒܥܕܢܐ ܕܝܗ ܝܘܚ ܗܘܐ ܐܪܒܥܐ ܚܡܫܐ ܦܠܚ̈ܐ، ܟܠ ܚܕ ܐܝܬ ܗܘܐ ܠܗ ܚܩܠܐ ܕܓܢܗ ܕܝܗ، ܣܗܡܐ ܬܫܥܝܬܢܝܐ، ܣܗܡܐ ܡܪܕܘܬܢܝܐ، ܛܒ̈ܐ، ܡܕܥܢܘܝܬ̈ܐ، ܘܙܡܝܪ̈ܝܬܐ، ܘܐܘܦ ܙܡܝܪ̈ܝܬܐ ܛܠܝܒ̈ܐ ܗܘܝ ܗܘܐ ܠܢ. ܗܘܝܐ ܠܢ ܝܠܗ ܡܫܩܠܐ ܩܕ ܐܘܦ ܙܐ ܠܫܢܐ ܐܢܓܠܝܙܝܐ، ܚܘܪܙܐ ܒܠܫܢܐ ܐܢܓܠܝܙܝܐ ܗܘܝܐ ܠܢ ܝܠܗ، ܗܘܝ ܗܘܐ ܠܢ ܚܘܪܙܐ ܐܬܠܝܛܝܐ، ܘܚܘܪܙܐ ܕܝܠܢܝܐ ܦܪܝܫܐܝܬ ܐܝܟ ܕܝܠܗ ܪܫܐ ܕܫܢܬܐ ܕܐܬܘܪ̈ܝܐ، 7 ܒܛܒܚ ܝܠܗ، ܚܕ ܡܢܕܪܫ ܪܫܐ ܕܫܢܬܐ ܡܪܢܝܬܐ ܝܠܗ ܘܥܐܕܐ ܝܠܗ، ܐܝܬܠܢ ܚܘܪܙܐ ܕܝܠܢܝܐ ܓܘܗ. ܐܕܝܘܡ ܝܘܡ ܐܢܐ ܥܕܢܬܐ ܐܚܪܝܐ ܚܕܟܡܐ ܥܠܬܐ ܒܘܫ ܣܦܚܝܬ̈ܐ ܠܒܢܝ̈ ܥܡܢ، ܚܕܟܡܐ ܒܘܫ ܐܝܬܠܢ ܡܠܘܐܐ ܒܘܬ ܡܘܕܝ ܝܠܗ ܒܪܝܐ ܓܘ ܐܬܪܐ ܕܐܒܗ̈ܬܢ. ܛܒ̈ܐ ܡܢ ܐܬܪܐ. ܛܒ̈ܐ ܐܝܬܠܢ ܘܐܝܬܠܢ ܐܘܦ ܙܐ ܡܠܘܐܐ ܕܐܝܬܠܗ ܐܣܘܪܐ ܒܬܫܥܝܬܢ ܡܚܙܘܝܐ ܝܘܚ ܩܐ ܡܘܕܝ ܝܘܚ ܐܚܢܝ ܫܪܫܐ ܕܐܬܘܪ. ܒܣܡܐ ܓܢܘܟܘܢ. ܐܕܝܐ ܡܛܐ ܠܢ ܠܚܘܬܡܐ ܕܬܦܩܬܢ ܡܢ ܐܝܩܘܬܐ ܕܕܐܢܐ. ܐܝܬܠܘܟܘܢ ܚܕ ܡܢܕܝ ܕܒܥܝܬܘܢ ܕܐܡܪܝܬܘܢ ܠܗ ܩܐ ܦܪ̈ܓܢܐ ܝܩܝܪ̈ܐ ܕܗܓܝܢܐ ܐܬܘܪܝܐ؟ ܒܫܪܝܪܘܬܐ ܒܥܝܢ ܡܢܕܪܫ ܐܡܪܢ ܗܘܝܬ ܪܒܐ ܒܣܝܡܐ ܠܐܗܐ ܬܦܩܬܐ، ܛܥܢܢܐ ܕܡܢܬܐ ܝܘܚ ܕܐܕܝܘܡ ܝܘܡܐ ܒܐܬܝܐ ܝܬܘܢ ܡܢ ܐܬܪܐ ܕܣܘܝܕܢ ܘܠܐܬܪܐ ܕܕܢܡܪܟ ܘܒܩܝܡܐ ܒܕܐܢܐ ܘܠܝܬ̈ܐ، ܒܫܪܝܪܘܬܐ ܣܢܝܩܬܐ ܝܠܗ ܒܢܘܢ̈ܐ ܕܐܗܐ ܥܡܐ، ܒܢܝ̈ ܥܡܐ ܐܬܘܪܝܐ، ܣܢܝܩܐ ܝܠܗ ܠܗܕܟܐ ܦܪ̈ܣܝܬܐ، ܣܢܝܩܐ ܝܠܗ ܠܡܚܙܝܬܐ ܡܘܕܝ ܝܠܗ ܒܪܝܐ ܓܘ ܐܬܪ̈ܘܬܐ ܕܝܘܪܘܦ، ܕܐܟܝ ܝܠܗ ܒܢܝ̈ ܥܡܢ ܐܕܝܘܡ ܝܘܡܐ ܒܚܝܐ، ܘܡܘܕܝ ܥܒܕܘܝܬ̈ܐ ܝܠܗ ܦܪܣܐ ܩܐ ܒܢܝ̈ ܐܘܡܬܢ. ܐܝܬܠܝ ܩܘܒܠܛܝܒܘܬܐ ܪܒܐ ܡܢܘܟܘܢ ܠܫܩܠܬܐ ܡܢ ܥܕܢܘܟܘܢ ܘܐܬܝܬܘܟܘܢ ܠܐܟܐ ܠܕܐܢܐ ܬܦܩܝܬ̈ܐ. ܗܠܒܬ ܠܐ ܝܠܗ ܐܚܟܝ ܐܗܐ ܬܦܩܬܐ، ܐܢ ܐܬ ܗܘܝ ܠܘܟ ܓܘ ܚܕܟܡܐ ܬܦܩܝܬ̈ܐ ܠܐܟܐ ܩܢܐ ܥܡ ܨܝܬܐ ܕܝܠܗ ܐܬܝܬܐ ܥܡܘܟܘܢ، ܐܝܬܠܢ ܐܝܩܪܐ ܒܝܘܟܘܢ، ܒܣܒܪܐ ܝܘܚ ܐܡܝܢܐܝܬ ܗܘܝܬܘܢ ܓܘ ܕܐܗܐ ܦܘܠܚܢܐ ܛܒܐ ܠܬܫܡܫܬܐ ܕܐܘܡܬܢ ܐܫܘܪܝܬܐ. ܒܣܝܡܐ ܪܒܐ. ܐܚܢܝ ܗܡܫܐ ܚܕܘܬܢ ܪܒܐ ܓܘܪܬܐ ܝܠܗ ܬܦܩܐ ܒܢܝ̈ ܥܡܢ ܟܠ ܕܘܟܬܐ ܕܗܘܝ، ܡܓܪܘܒܚ ܘܡܚܦܘܛܚ ܐܦܢ ܡܨܝܬܢ ܘܥܕܢܢ ܪܒܐ ܐܝܩܝܢܐ. ܘܐܝܩܪܐ ܝܠܗ ܩܐܠܢ ܩܕ ܬܦܩܬܐ ܒܟܠ ܒܢܝ̈ ܥܡܢ، ܘܐܚܢܢ ܪܒܐ ܫܩܠܚ ܫܘܗܪܐ ܘܫܩܠܚ ܚܩܪܐ ܐܝܡܢ ܕܫܡܥܚ ܠܫܢܢ ܚܝܐ ܝܠܗ ܘܠܫܢܢ ܠܐ ܡܐܬ، ܘܐܝܬܠܢ ܐܝܩܪܐ ܩܐ ܟܠܝܗܝ ܥܒܘܕ̈ܐ ܡܢ ܡܠܦܢ̈ܐ ܠܝܕܘܥܝ̈ܐ ܘܠܦܪ̈ܨܘܦܐ ܐܚܪ̈ܢܐ ܕܚܡܘܝܐ ܝܢܐ ܘܡܛܘܪܐ ܝܢܐ ܐܗܐ ܠܫܢܢ ܕܝܠܗ ܥܠܬܐ ܕܐܝܬܘܬܢ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܘܪܒܐ ܛܥܢܢܐ ܕܡܢܬܐ ܝܘܚ ܡܢܘܟܘܢ. ܒܣܝܡܐ ܪܒܐ. ܒܫܝܢܐ ܪܒܐ، ܒܫܝܢܐ. ܒܫܝܢܐ.